ရှိခိုးပူသောဘုမြော်မန္တရောကတော်ကြာယကုံသောပေါမကုသူကံစေနာတ္တပညာဝရိယစွာအလိုတ္တကိုတင်ကိုပအိမ်တွင်အိမ်ပါချန်လင်းချမ်းပါဌာနလူနှင့်ကျောင်းဆက်တောင်းသဖြစ်သောဘိဗာအန္တရေရံသွေမန္တမြတ်တို့သည်ကိုသူမြော်ဝေကကြောက်ကြကုန်လျက်မိမိတို့လိုလားအတောင်းနာပန်းစင်အမြန်တို့အတော်မအိုမနာမတိအမြဲနေရဖြစ်သောဘဂဝန္တိပါကိုမြင်မြန်သောသိညာတို့ဖြင့်ရလွယ်ရောက်လွယ်မြင်မောပြုလွယ်နိုင်ကြသည်ဖြစ်ကြပါစေ။အာဟံပါတိ။နိဗ္ဗာန်ံ။နိဗ္ဗာန်ံ။အထေယံတေနတိသရဏေနတဟ။သီသတိလံ။သမာဓိယာမ။အနိစ္စမယ။သာတိတော်သည်။နိဗ္ဗာန်ံ။ဒုက္ခခတ်သိံ။အင်းငြိယာမ။ယန္တိဗံကိုအထေယံတေနတိယတိလာတောင်းတသောအဖြစ်လူလာတောင်းတသောဣန္ဒရဏိနဣန္ဒရဏံသရဏံကိသမိဓမ္မံသရဏံကိသမိသံဃံသရဏံကိသမိဣန္ဒရဏဂုံသုံးပါးနှင့်ဣန္ဒရဏဂုံသုံးပါးအတုတကဝအတုတကဝသိသတိလံသာနာတိပါဒံအနာတိပါဒိဏဒါနာအာမိတုမိစ္ဆာစရာသုသဝါဒံသုသဝါဒံမိရယသာမီရာသာဖြာသော၅ပါးသောသီလတော်မြတ်ကို၅ပါးသောသီလတော်မြတ်ကိုသမာဓိယာမသမာဓိယာမဘောဂျင်သောသောတိပါဤသမာဓိပါဤရှင်ယမေပုံညာယမေပုံညာနိဗ္ဗာန်တသနိဗ္ဗာန်တသယောဣစေယောတုဟောတုပမာဒီနာသီလသမ္ပါဒိထာမြတ်စွာဘုရားရှင်နဲ့ယန္တာမထေရမြတ်ကြီးတို့သုံးဆောင်မိဝဲအပ်သောဘောဇင်တရားတော်မြတ်ကိုအားယူပြီးမြတ်စွာဘုရားနေမကောင်းဖြစ်တဲ့အခါမှာစုံနာမထေခေါ်ပြီးတော့ချက်သားစုံနာငါဘုရားနေမကောင်းဘူးဘောဇင်တရားနာယူမှတ်သားလို့တယ်လို့ဆိုတော့စုံနာမထေဒီမြတ်စွာဘုရားရှိတော်မူတဲ့နေရာကိုလက်ဝရှိပြီးတော့တိတံဘောဇင်စတဲ့ဘောဇင်တရားကြီးဟောယူလို့မြတ်စွာဘုရားကြီးတကယ်လို့မှပီတိတိဖြစ်ပြီးတော့ပိဋိတရားကတကောလုံးဝလုံးမှုကဝေဒနာတွေခွာပြီးကျမ်းမာတော်မူလာခဲ့တယ်။ကာရဝအရှင်မောကလမထေရနဲ့အရှင်မကတ္တဝမထေရမြတ်ကြီးတို့ဒီမဝါနာတောင်းတာသတင်းသုံးတော်မူတဲ့အရှင်မနေမကောင်းဖြစ်တော်မူကြတယ်။အထာနဲ့မထိုင်နဲ့မသွားနိုင်မလာနိုင်ဖြစ်ပြီးတော့အဲဆိုဘုရားဣဒ္ဓကမှာကြွရောက်ပြီးတော့အတ္တဘာတို့မောကလန်တို့ဣန္ဒောကဘုရားရှင်ဒီဘောဇင်တရားဟောရုပ်ပေးမယ်။ဒီလိုညာထဲမှာဘောဇင်တရားထင်ရှားပါစေလို့အဲဒါလို့မြတ်စွာဘုရားကဘောဇင်ဟောတော်မူတဲ့တရားတော်မြတ်ကိုယနေ့အာယုဏဝစိတ်မသွားပဲနိုင်မသားနေကြပါစေ။သမန္တဇဂဝါလီသူအတ္တရာကိဇန္တုဒေဝတာအာဓမ္မမုနိရာဇတ္တသုဏတုသေကမောကတဓမ္မတောင်းနာကလောအယံဘတ္တန္တနမောတတ္တဘဂဝါကျောရတော်သမ္မာသမ္ဗုဒ္ဓတ္တယတ္တံတန္တရိတန္တရဏနာသဗ္ဗဒုက္ခဝိနတနိအတ္တဓမ္မိသဘောဇင်ကြီးမာရတေနပမတ္တေဘုံစိဘာယသိမိတတ္တတိဘဝကုဋ္ဌမုဋ္ဌမံအဇာတိမဇ္ဇရံပြတိအမတ္တန္တိဘိယကတ္တဤဝမသိဘုနုပိတံဤကကုဏသင်္ဃဘောဇတိဇာဤမမန္တံဘောဇင်ကိနပနာမယေဘောဇင်ဘောတိသင်္ဃတောဓမ္မနာဝိဇိယတ္တဝိရိယံပိရိပါဒတိဘောဇင်ကဇာတ္တပရိအမတုပိကဘောဇင်ကတ္တိရေသဗ္ဗတတိနာမောရိနသမ္မတေကတံဘဝိတံဝုလိကတံအာဝတ္တံဒီပညာနိဗ္ဗာန်သာဘောဓိယာဣတိနသစ္စာဝိဇ္ဇိနာသောတုတိဟောတုသဗ္ဗရာဧကသမိသမေနသောမောကလနိသကတ္တပံဂီလာနိဒုဗ္ဗိတိတိသောဘောဇိငိတတ္တတိတိတိဇဒံဘိနန္တိတောရောဂံမုဇိတုတေငနိဣတိနသစ္စာဝိဇ္ဇိနာသောတုတိဟောတုသဗ္ဗရာဧကဓာဓမ္မရာဇပိကိရိယနာပိပိရိတောသုံးနာဒေဝတံယဝပနပိတောနတ္တရရာအံဘောဓိဒွါနအဘဒဓမ္မဥဒ္ဒယိဌာနသောဣတိနသစ္စာဝိဇ္ဇိနသောတုတေယောတုသဗ္ဗတာဒိနဒေသအဘဒဒိနနံပိမေတိနမေကာတကိလသဝပတ္တနုပတ္တမတဣတိနသစ္စာဝိဇ္ဇိနသောတုတေယောတုသဗ္ဗတာဣတိမိသောမဂဝရံသမန္တံဗုဒ္ဓဝိဇ္ဇာတရဏသမဏသောရလောကဝိတုအနုတရောပရိသဓမ္မတရတိသတ္တရူဝမနုသန္တံဗုဒ္ဓဘဂဝါသေဃာတောဘဂဝါဒဓမ္မောသန္တိတိကောအဂါတိကောဧပတိကောဩဘာနိကောပိစ္ဆတဝိတဘောဝိညုဟိတိသုပရိပန္နောဘဂဝတောသဝကတံကောဘုဇောပရိပန္နောဘဂဝတောသဝကတံကောညာပရိပန္နောဘဂဝတောသဝကတံကော
ကာမိစီပရိပါဏဘောဝဒတောကသံဃော ယတိတံစัจ္ဇာရိဝိသယုပါရိဏဝိသဘောကလာဣသဘောဝဒတောကသံဃော အာဟုနိယောပါဟုနိယောတိခိနိယောဣရိကရဏိယောသဗ္ဗေကေနလောကတာတိ ဧဝဗုဒ္ဓံသယံတဏံဓမ္မသံဃိစ္စဘိကဝော ဘယံဝါဇမိတ္တဓမ္မလောမသောဝနာဣတတိ ယာနုနိမိတ္တဝမင်္ဂလိစ္စယောဇမနဝသုနတ္တတ္တော အဘေကောတုသူပိနအာကဏံဘောရန္တုဘဝနာဝိရံသမိတ္တု ယာနုနိမိတ္တဝမင်္ဂလိစ္စယောဇမနဝသုနတ္တတ္တော အဘေကောတုသူပိနအာကဏံဓမ္မလူဘဝိနဝိရံသမိတ္တု ယာနုနိမိတ္တဝမင်္ဂလိစ္စယောဇမနဝသုနတ္တတ္တော အဘေကောတုသူပိနအာကဏံသံဃာနုဘဝိနဝိရံသမိတ္တု အမာပေတာတမာနုပါဝနာသောတူတ်ဟောတသပအမာပေတာတမာနုပါဝနာအ။ဟောစင်ကသုတတရာမျကမျာစွာဖရာခြင်းကရမကသာရှင်မောကလာမတင်မျ်ကြိကိုအတိသောစင်တမောကသောစင်ဝရာသောစင်ပြသောင်ပသသောစင်သမာသောစင်။ဥပကသောစင်ကသောစင်တရာခပကဟရတောမှုတ်အခြင်အခြင်းမျ်နပါသာနှ်မှာသတိသောစင်အောသတိသောသင်ပွားများလု။ တတိပဒံတရားဒီပေါ်များခြင်းကြောင့်အဲ့ရစိတ်ထဲမှာလောဘဒေါသမောဟတွေဆုပ်လာခဲ့တာကိုဓမ္မဝိဇ္ဇာသံဃောတွေပေါ်များလို့ယုံနန္ဒပါသင်္ခါရတရားတို့သည်အောဤခန္ဓာကိုယ်ကြီးဒီမမြဲတဲ့ခန္ဓာကိုယ်ကြီးကမမြဲတဲ့တရားတွေပြနေပါဘောလားဆင်းရဲတဲ့ခန္ဓာကိုယ်ကြီးကဆင်းရဲတဲ့တရားတွေပြနေပါဘောလားအစိုးမြတဲ့ခန္ဓာကိုယ်ကြီးကအစိုးမြတဲ့သဘောတွေပြနေပါဘောလားအောမမြဲတဲ့ခန္ဓာကိုယ်ဆင်
သူဖြစ်ကျင်တော့ဖြစ်ပြီးနစ်စင်နေတဲ့ခန္ဓာကြီးပါလားလို့ဓမ္မဝိဇ္ဇာသံဘောဓိသီလာတဲ့ခါမှာဝိရိယသံဘောဓိကြိုးစားလို့လုံလဝိရိယပြင်ပြီးကြိုးစားပွားများအားထုတ်ရင်းနဲ့ဆင်းရဲတဲ့ဒုက္ခဝေဒနာလွန်မြောက်လာခဲ့တယ်။ဝိရိယသံဘောဓိကြီးကအားကောင်းပြီးတကလားဝိရိယသံဘောဓိကပိဋိသံဘောဓိဖြစ်လာခဲ့တဲ့တကုလမဝန်သာကြီးနုတဲ့စီတိဖြစ်ပြီးတော့ကျက်သိမ်းမွေထားလောက်ဝန်သာပိဋိနုတဲ့စီတိဖြစ်လာခဲ့တယ်အဲ့ဒီပိဋိသံဘောဇင်ကတဆင်းတိပါတိသံဘောဇင်ဖြစ်လာခဲ့တယ်။ကိုယ်ညင်းမှုဇင်ညင်းမှုဖြစ်ပြီးသမာဓိသံဘောဇင်ကခန္ဓာကိုယ်တည်ငြိမ်ပြီးတော့ဩခန္ဓာတကိုယ်လို့ဒီဒုက္ခသစ္စာကဒုက္ခသစ္စာပြနေပါဘောလား။တည်ငြိမ်သောအိန္ဒိယလို့ခန္ဓာကပေါ်နေတဲ့သဘောလေးကိုညာလေးနဲ့ကြောင်းကြဆိုင်ပြီးကြည့်ပြီးတော့ခန္ဓာကိုယ်ရဲ့ဥပက္ခသံဘောဇင်ကခန္ဓာကိုယ်ဒုက္ခဝေဒနာတွေပြင်းပြင်းထန်ထန်ဆင်းရဲတဲ့ဒုက္ခဝေဒနာပေါ်လာလို့ရှိနေပဲဒုက္ခဝေဒနာကိုဒေါသနာဘောမလို့ဒုက္ခဝေဒနာပေါ်နေဒုက္ခဝေဒနာလောဘနာဘောမလို့ဥပေက္ခဝေဒနာနဲ့မောနာဘောမလို့ဘာပဲနဲ့ဩဤယုတ်ဤနိုင်ခန္ဓာငါးပါးယုံနာမသင်္ခါရတရားတို့သည်ဘာတခုမှကောင်းတာမရှိပါလားဆင်းရဲခြင်းဒုက္ခပေါ်မြောင်းဝဲတာတို့ဖြင့်အမြင့်မပြန်ပြည့်ကြပြီခန္ဓာကိုယ်ကြီးပါလားလို့သုံးသပ်ဆင်းရဲကြကုန်လည်းအရှင်းမြတ်နဘာလူပီတိကိုခွာချပြီးကျမ်းမာတော်မူလာခဲ့တယ်တန်ဖဲစွာဘုရားရှင်ကခြေသားတို့ခြေသမီးတို့သင်တို့သည်နာမကျန်ဖြစ်လာလို့ရှိရင်ဘောဇင်တရားဟာဆင်းရဲတဲ့လူတဲ့မန္တန်နဲ့လည်းတူတယ်ဘောဇင်တရားစီကိုတောက်သုံးရွယ်တို့ငါဘယရှင်နေတဲ့ကွာအရိယာသူတော်ကောင်းများတောက်သုံးတဲ့ဆေးပဲသင်တို့ဒီလည်းပဲသတိတံဘောဇင်သတိနဲ့နေခန္ဓာကိုယ်ယူကြောင်းကြလိဇာယီပြီးတော့ဩအကြီးတဲ့ဒုက္ခသစ္စာထားကြီးတဲ့ဒုက္ခသွားကြီးဒုက္ခသစ္စာဒုက္ခသစ္စာကဒုက္ခသစ္စာပြနေပါမောလားဒုက္ခသစ္စာကိုမြင်အောင်ကြည့်ဒုက္ခကိုမြင်လို့ဒုက္ခမလို့ဒုက္ခဆုံးကိုဉာဏ်လေးနဲ့ညွတ်ကိုင်းပြီးကြိုသာအားထုတ်မယ်ဆိုရင်မိမိတဏှာထဲမှာပီတိတည်းဖြင့်ဝန်သာခြင်းနဲ့သိကဝေဒနာကိုလွန်မြောက်ပြီးကျမ်းမာတော်မူလာလိမ့်မယ်။အင်းကျမ်းမာမူလာပြီးမိမိခန္ဓာကိုယ်ရဲ့ဉာဏ်ခန္ဓာအဆုံးဖြစ်တဲ့မဉ္ဇဘုံဉာဏ်ကိုလည်းကျေးဇူးပြုတော်လိမ့်မယ်လို့မြတ်စွာဘုရားဟောဘုံဉာဏ်ပြတော်တရားတော်များကိုယင်းဤယခုနာယူမတ်သားသောကုသိုလ်စင်တရားဆွာတို့ကြောင့်ဒေတုမကံတက္ကမယင်းတို့အောင့်သောတက္ကရာမဘောသူတော်ကောင်းတို့သည်သောတို့သူဝတိကောင်းသောမတ်သည်ချမ်းသာခြင်းလည်းငိခန္ဓာနိုင်ကြပါစေကုန်သတည်း။အာမင်။အာမင်နာပညာကံမြေနေကိုများသာပြဟောပေါ်ညွန်တရားတော်မြတ်ကိုနာယူမသာကုသိုလ်စိတ်နဲ့သာသွားအထူးကြောင့်ဤတော်ကာဇယောခန္တိမကင်းရင်ကြပါသည်ဤဒုက္ခာဇဒုက္ခဘောဝကိဝင်နေကြပါသည်နိဗ္ဗေယာဇ96ပါးယောဂဝိနံလောကင်းနေကြပါသည်ဤသောကာဇဆိုရင်ကြောင်းကြရင်ဘောဝကိဝင်နေကြပါသည်သဗ္ဗတုခန္ဓာလူချမ်းသာနဲ့ချမ်းသာမြမချမ်းသာတို့တွင်မြင့်မြတ်လာသွားသောဖေချမ်းသာဘူချမ်းသာနိဗ္ဗာန်ချမ်းသာဘူနိမြန်သောတိညာတို့ဖြင့်ရလွယ်ရောက်လွယ်မျက်မှောက်ပြုလွယ်နိုင်ကြသည်ဖြစ်ကြပါစေကုန်သတည်း
ဣဒံဝေဘောမြံနိဗ္ဗာန်တတိဗ္ဗဘောဝါသေဘုံမြံနဲ့သုံးသက်တဘုံပင်လည်းကုန်သောတတဝဘောင်းတို့ကိုမြတ်ကုသိုလ်ဤဝေလိုဤမြတ်ရကြ၍အာလုံးချမ်းသာကြပါစေသောသာသာကုသိုလ်မြတ်မြတ်မြတ်ယူတော်